শ্রদ্ধারে গা গীতারে গা পাপ হরে রে কষ্ট হরে রে দুঃখ নাশিনী ভক্ত মোহিনী কত বছর কল্যাণময়ী মঙ্গলময়ী মহিমাময়ী কৃপাদায়িনী সিংহবাহিনী পাপ হরিণী কষ্ট হরিণী অভাবরে গা ভক্তিরে গা শ্রদ্ধারে গা গীতারে গা পাপ হরিণী কষ্ট হরিণী দুঃখ নাশিনী ভক্ত মোহিনী ভক্ত বৎসলা কল্যাণময়ী মঙ্গলময়ী ମାତାଙ୍କ ବାସସ୍ଥାନ ଆଉ କେତେ ଦୂର? ମତେ ଲାଗୁଛି ଆମେ ବୋଧେ ମାତାଙ୍କ ନିକଟବର୍ତ୍ତୀ ହେଇଗଲେଣି। ଏଇ ତମେ ଏବେ ଠିକ ଅଛ ତ? ଏସବେ ଆଗକୁ ପାଦ ଯିବା ପାଇଁ ମୋ ଶରୀରର ଆଉ ଶକ୍ତି ନାହିଁ। ମୁଁ ବହୁତ କ୍ଳାନ୍ତ ଅନୁଭବ କରୁଛି। ଏଇ ଶୋଷରେ ମୋ ଗଳାଟା ଶୁଖି ଯାଉଛି। ମୋ ପାଇଁ ପାଣି ଟୋପେ ଆଣି ଦିଅ ନା। ଧୈର୍ଯ୍ୟ ଧର। ତା ନହେଲେ ମୁଁ ତମ ପାଇଁ ସାଙ୍ଗେ ସାଙ୍ଗେ ପାଣି ନେଇକି ଆସିବି। ପେଟରୁ ପ୍ରାଣ ନାଇଁ କିଛି ହବନି, ମୁଁ ତମ ପାଇଁ ସାଙ୍ଗେ ସାଙ୍ଗେ ପାଣି ନେଇକି ଆସିବି। ଅଭାବରେ ଗା ଭକ୍ତିରେ ଗା ଶ୍ରଦ୍ଧାରେ ଗା ଭକ୍ତିରେ ଗା ପାପ ହରିଣୀ ଭକ୍ତ ହରିଣୀ ଦୁଃଖ নাশিনী মোর বুদ্ধিটা হুন্ডা দক্ষিণে ভেন্ডা রঙ্গে লুন্ডারু গোল খুন্ডা সবুঠি লগায় ধন্দা রঘুয়া মুন্ডা হ্যালো মো রঘুয়া মুন্ডা মুই আসিছে মুই তোতে মো সাথে নেই যাবি আউ ভেটি দেবি ভৈরব মহারাজ কে পাস ଏ ବାପେ ମୋ ସ୍ୱାମୀ ପାଣି ଆଣିବା ପାଇଁ ଯାଇଛନ୍ତି। ସେ ଆସିବା ପୂର୍ବରୁ ଉଠି ଚାଲିଯା, ନଚେତ ତୋ ମୃତ୍ୟୁଟା ସୁନିଶ୍ଚିତ। চলে যাবি হ্যালো নিশ্চয় চলে যাবি হেলে মুই তোতে মো সাথে নেইকি যাবি বুঝিলু কা ভলরে কହୁছি মো সাথে চালিয়া আলো আ কହୁছি আলো আ ଚରିତ୍ର ରଘୁମୁଣ୍ଡ ଭେ ତୁ ଏଠାକୁ କହିକି ଆସିଛୁ। ତୋର ସାହସ କେମିତି ହେଲା ଅନୁରାଧାକୁ ସ୍ପର୍ଶ କରିବା ପାଇଁ? ଖାଲି ସ୍ପର୍ଶ ନୁହେବେ ମୁଇ ତାକୁ ମୋ ସାଥରେ ନେଇକି ଯିମି ଆଉ ଭାଇଟି ଦେବି ଭୈରବ ମହାପୁର କେ ପାସ୍। ମୁଇ ତୋତେ ଆଜି ନାଇଁ ଛାଡେ। କେବଳ ତୋରି ପାଇଁ ଆଜି ମୁଁ ଏଠି, କେବଳ ତୋରି ପାଇଁ ମୋ ଭାଇ ଭାଉଜ ମତେ ଆଜି ଘରୁ ବାହାର କରିଦେଇଛନ୍ତି। ଆଚ୍ଛା ମୁଁ ତୋତେ ଜମା ଛାଡ଼ିବିନି। ବେ ପାରବୁ ଯଦି ଅଟକେଇକି ଦେଖ। ଆଚ୍ଛା ବେ ମୁଇ ତାକୁ ମୋ ସାଥରେ ନେବି। ହଁ ବେ ମୁଇ ତାକୁ ମୋ ସାଥରେ ନେବି। କାଣା କଲୁ? ନାଇଁ ନାଇଁ କାଣା କଲୁ ରେ? ଏ ରଘୁଆ ମୁଣ୍ଡାକୁ ହାତ ଲଗେଇଦେଲୁ। ହାତ ଲଗେଇ ମୁଇ ତ ହାତ ଦିଟା ଆଜି କାଟିଦେମି। ଦେଖିବି তোর এতে সাহস? କିଏ ରକ୍ଷା କରିବ ମୋ କବଳରୁ। ମୁଇ ତୋତେ ଆଜି ନାଇଁ ଛାଡ଼ିବି।
ছি ছি বম বম ভোলে ভোলা শঙ্কর পীতাম্বর মহাবলী দর্জয় ভীষ্ম ভোলা শঙ্কর মহাদেব ମୋର ଯୋଉଠି ଲାଭ ସେଇଠି ଭାବ ଭୁବନାଥ ଭୈରବ মহাকাল ভৈরব ভৈরব চুপ করে কৌছি ওই ভিখারি ব্রাহ্মণ পবিত্র দেশ তু কোথায় ব্রাহ্মণ হয়ে শেষরে রঘুয়া মুন্ডাটাকে পরাস্ত করিদেলু না পরাস্ত করিনি এইটাকে ମୁଁ ଜୀବନ ମାରିଦେବି ହେଲେ ତୁ ତୋଠା କହିକି ଆସିଛୁ গুরুত্বপূর্ণ কার্য নিয়ে আসেছে আমি মনে পকা সেই বিগতর কথা তু অন্নদান କରିବାକୁ ঢকাইଥିଲୁ ବ୍ରାହ୍ମଣ ମାନଙ୍କୁ ହେଲେ ସେ ବ୍ରାହ୍ମଣ ମାନେ ଆସିନଥିଲେ ଆମେ କପଟେ ଆସିଥିଲୁ ତୋହରି ଘରକୁ ବ୍ରାହ୍ମଣ ବେଶ ଧାରଣ କରି ହେଲେ ତୋ ଘରେ ଖାଦ୍ୟ ତ ନଥିଲା ହେଲେ ତତେ ଯୋଉ ଖାଦ୍ୟ ଆଣିଦେଲା সেই প্রধাসী নারীটা কিଏ ସେ ନିଶ୍ଚୟ ଗୋଟେ ଦେବୀ ହୋଇଥିବ ହେଲେ ତାହାର ସନ୍ଧାନ ତତେ ନିଶ୍ଚୟ ଜଣାଥିବ ଆମେ କୁହ ତାହାର ସନ୍ଧାନ ତୁ ହିଁ କହିପାରିବୁ ଆଉ ଯାହାକୁ ସାମାନ୍ୟ ନାରୀ ଭାବୁଛୁ ସେ ସାମାନ୍ୟ ନାରୀ ନୁହନ୍ତି ଆଚ୍ଛା ସେ ହଉଛନ୍ତି ସ୍ୱୟଂ ମାତା ବୈଷ୍ଣବୀ ବୈଷ୍ଣବୀ ସେ ହେଉଛନ୍ତି ସ୍ୱୟଂ ମାତା ବୈଷ୍ଣବୀ ଏ ଧରାଧାମରୁ ଅନ୍ୟାୟ ଅଧର୍ମ ଦୂର କରିବା ପାଇଁ ତାଙ୍କର ଆବିର୍ଭାବ ତୁ ତ ତାଙ୍କୁ ଛୁଇଁବା କଥା ତାଙ୍କ ଛାଇ ଛୁଇଁଲେ ବି ଧ୍ୱଂସ ହେଇଯିବ অতি সুন্দর তুমি তুম সুন্দর দেখো স্বর্গর রম্ভা ମାନଙ୍କ রূপ সেবি সরি হেবে নাহি লো হেলে সে পছে সে বৈষ্ণবী কথাটা বুঝেনি ভাগত সুন্দরিয়া ভারি যে কথাটা মু বুঝিনি ব্রাহ্মণ ভালো ভালো শোনো ভালো ওই তোমার সাইডটা কৌছি এই সাইডটা
লোহরে লোহরে রাতে পাহিলা লোহরে লোহরে রাতে পাহিলা লোহরে লোহরে রাতে পাহিলা রে রে দুষ্টমতি ভৈরব ছাড়ি দে সে দুহিকু নচে আজি তোর বিনাশ সুনিশ্চিত হবে কিন্তু বাসন্নি রক্ষা করিବାକୁ ଆସିଛ ମୋର ଖାର ଛତ୍ର ମାନଙ୍କ ଭଲ କିନ୍ତୁ ଚିହ୍ନି ପାରୁନୁ ମୂର୍ଖ ମତେ ମୁଁ ହଉଛି ସେଇ ବୈଷ୍ଣବୀ ତୁ ତାହେଲେ ମୁଁ ପିତାଙ୍କ ହତ୍ୟା କରି ଛୁଇଁବିନି ବାସନ୍ନି ମୁଁ ତତେ ଅଛି ଭୈରବ ଆଉ ଯେଉଁଦିନ ପଡ଼ିବୁ ମୋହର ସମ୍ମୁଖେ ସେଦିନ ହେବ ତୋର ଶେଷ ଦିନ ହଁ ପାପି ସେଦିନ ହେବ ତୋର ଶେଷ ଦିନ କିଏ ବା ଆପଣ ଆପଣ ଯଦି ଉଚିତ ସମୟରେ ଆସିନଥାନ୍ତେ ତାହେଲେ କ'ଣ ହେଇଥାନ୍ତା ହଁ ମା ଆପଣ ଯଦି ଠିକ ସମୟରେ ଆସିନଥାନ୍ତେ ତାହେଲେ ସେ ଭୈରବଟା ଆମର ସବୁ ସର୍ବନାଶ କରିଦେଇଥାନ୍ତା ସବୁ ସର୍ବନାଶ କରିଦେଇଥାନ୍ତା ତୁମର କିଛି ବି ହବନି ରିଧନି ଏ ମା ସଦା ସର୍ବଦା ତୁମକୁ ସୁରକ୍ଷା ଦେବ ଆଖିକୁ ଆଖି ପତା ଚକିଲା ଭଳି ମୁଁ ତୁମମାନଙ୍କୁ ଚକିଥିବି ରିଧନି ମୁଁ ତୁମମାନଙ୍କୁ ଚକିଥିବି ହେଲେ ମା ଆପଣଙ୍କର ପରିଚୟଟା ଦେଲେନି ଯେ ବ୍ୟସ୍ତ ହୁଅନି ସେ ଦିନ ଏବେ ପାଖେଇ ଆସୁଛି ଖାଲି ତମେ ନୁହଁ ଏ ସାରା ଜଗତ ଜାଣିବ ମୋ ପରିଚୟ ମୋତେ ଏବେ ବିଦାୟ ଦିଅ ରିଧନି ମୁଁ ଆସୁଛି ରିଧନି ମୁଁ ଆସୁଛି ভাবরে গায় ভক্তিরে গায় শ্রদ্ধারে গায় গীতারে গায় শ্রী পাপহারিণী কষ্টহারিণী দুঃখনাশিনী ভক্তময়িনী ভক্তবৎসলা কল্যাণময়ী मंगलमयी महिमामयी जय माता दी जय माता दी जय माता दी जय माता दी जय माता ଦେଖୁଛ କହନୁ ଯେତେ ବାଧା ବିଘ୍ନ ଆସିଲେ ବି କୌଣସି ବି ଦିବ୍ୟ ଶକ୍ତି ଆମକୁ କେମିତି ଛାଇପରି ରକ୍ଷା କରୁଛି ସବୁ ସେ ମାତାଙ୍କର କରୁଣା ମାତାଙ୍କର ଦୟା ତମେ ଏବେ ସୁସ୍ଥ ଅନୁଭବ କରୁଛ ତ ହଁ ସବେ ମତେ ବି ଅସ୍ୱସ୍ତି ଲାଗୁଛି ଏଇ ଆଉ ବିଳମ୍ବ କରନି ଚାଲ ମାତାଙ୍କ ପାଦ ଚିହ୍ନକୁ ଅନୁସରଣ କରି ଆମେ ପହଞ୍ଚିବା ଗନ୍ତବ୍ୟ ସ୍ଥଳରେ ଠିକ ଅଛ ଚାଲ ମାତାଙ୍କ ପଦ ଚିହ୍ନକୁ ଅନୁସରଣ କରି ଯିବା ମାତାଙ୍କ ନିକଟରେ ଜୟ ମା ବୈଷ୍ଣବୀ जय माता दी जय माता हाँ भावरे गाय भक्ति रे गाय श्रद्धारे गाय गीता रे गाय हाँ पाप हरिणी कष्ट हरिणी दुःख रसिनी भक्त मोहिनी
ভক্ত বৎসল কল্যাণময়ী করুণাময়ী মঙ্গলময়ী কৃপাদায়িনী সিংহবাহিনী অপহরিণী দুঃখনাশিনী অভবরে গা ভক্তিরে গা